ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሳዕድ አና። ከሐቆለ ሐጫረት ተዐደይት ሙሲቀት ዲብ አርእስ አክባር እግል አንብት። መሕበር ዓፍየት ገቢል ኤረትርያ ራብዓይ ዕሉማይ ሙእተመሩ ሰርገላ። ዲብ ቺካጎ፣ ሲያትል ወኦሬንጅ ካውንቲ ለነብሮ ኤረትርይን 35 ዒድ ሕርየት ኤረትርያ እብ ነያረት ዐየደው። እት ደርዓ ምዴርየት ዐዲ ቀየሕ መሽሮዕ ማይ ወመብና መድረሰት ካልአይት ደረጀት ደሐራ። ረኢስ ውዘራእ እስራኤል ብንያሚን ናተንያሁ፣ ዴሽ ዐዱ ዲብ ግብለት ልብናን ለወድዩ ዐመልያት ዐስከሪ እግል ለአፍይሑ አማውር ሐለፈ። ርኢስ ዩክሬን ቮሎዲሚር ዜለንስኪ፣ ዐዱ ምን ጀርመን ንዛም ድፋዕ ጥያራት ለልትሞጣዕ እቡ አላት ክም ትሰለመት አትአመረ። ሰብ ስልጠት ዐስከርየት አሜሪካ ወኩባ ዲብ መርከዝ ቅዋት በሐር ጓንተናሞ ህድግ ዱቅሪ ወደው። ተፋሲል አክባር። መሕበር ዓፍየት ገቢል ኤረትርያ፣ አደቃብ ሰብ ምህነት ዓፍየት ገቢል እግል ስን ዓፍየት ሙጅተማዕ እባ ትብል ስቅራት፣ ማሌ 30 ማዮ ራብዓይ ዕልማይ ሙእተመሩ ዲብ ቃዐት ኮንፈደራልየት ሸቃለ ኤረትርያ ሰርገላ። እታ ሙእተመር ዲብ ሸበት ምን ጀርቤ እስክ ወለፍ ለልጠወር ለመድ ሰጃይር ወትንባክ ወተእሲር ለቡ ዐማውል ምስል ዓደት አንሳይት ለገይስ ቅያብ ምን ምህሮ ለአሰብብ መታክል ድራሰት ወብሑስ ዲብ ዓፍየት ገቢል፣ ስን መንበረት ወዐማውል ዲባ ምን ግላኮማ ለልትሳረው ምህም ዐማውል፣ ውላደት ዲብ አብያት ወአህምየት ዓፍየት ገቢል ለልብል ክቱብ በሐስ ትቀደማ። እምበል እሊ፣ ዲብ ናይ ሖል ተቅሪር መሕበር ወተዕዲል ለገብአ እቱ ደስቱር መሕበር ተሀደጋ። ረኢስ መሕበር ዶክቶር ፍጹም ክብረአብ፣ ለሙእተመር ፈሀም ዕሉም ሓድር፣ ሄራር ብሑስ ወፍጥር ዓፍየት ገቢል፣ ዲብ ሽቁል ሕበር ወለሳድፍ መታክል እግል ልትሀደግ፣ ሸራከት እግል ትዕቤ ወናይላ መጽእ ወክድ ንዛም ዓፍየት ዐድና ሸክል እግል ልጽበጥ ምህም ክምቱ ሸርሐ። ዶክቶር ፍጹም እንደ አትላ፣ ምስል አግቡይ ሽቅል ውዛረት ዓፍየት ለአገይስ ምህነት ወቀይ ሰብ ምህነት እግል ልትአከድ ለትሰዴ ወሲቀት ሕበር ወመወለብ ተፋሲል ወራት እግል ልዳሌ ሸቁ ክም ሀለው፣ እሊ ህዬ ሰብ ምህነት ዓፍየት ገቢል ዲብ አካን ሽቁል ለአቦምታ መስኡልየት ወሕቁቅ እግል ልትአከድ፣ ክደማት ዓፍየት እግል ልስኔ ለአመማ ክምቱ ወደሐ። ምሻርከት እብ ጀህቶም፣ ለብሑስ ለበዝሐ ክፋል ዐድና ለሸምል እግል ልግባእ፣ መሻረከት አንፋር እግል ቲዚድ፣ ወራታት ብሑስ እግል ልትናየት ወአንፋር መባደረት እግል ልንስኦ፣ መትነዛም መሕበር እግል ልፍያሕ ወአህምየት ሐብሬ ዲብ ወክድ ዲብ አንፋር እግል ትብጸሕ ለልብል ረአይ ቀደመው። እት አሜሪካ፣ ኤሪትርይን ስካን ቺካጎ ወድዋራ፣ ሲያትል ወኦረንጅ ካውንቲ ካሊፎርንያ፣ ሰባትና ደማነትና እባ ትብል ስቅራት፣ 35 ዒድ ሕርየት ዐየደው። ስካን መዲነት ቺካጎ ወድዋራ፣ ዲብ ዮም 20 ወ23 ማዩ ለነዘመው ዒድ ሰቂል በንዴረት ኤሪትርያ፣ ዕፌ ዓዳት ወስወር ለአከምከመ ዐላ። ለመዋጥኒን ሕርየት ወጀላበ ለደፍዐ ዐውል ወለአትፋቅድ 24 ማዮ አምዕል አማነት ካምታ እንዴ ዘክረው፣ ወሕደቶም እንዴ አደቀበው በራምጃት ወጠን እግል ልትዐወት ገለድ በየው። እሊ ክእነ ዲብ እንቱ፣ ዲብ ዮም 23 ወ24 ማዮ ዲብ ሲያትል እተ ትነዘመ፣ እብ አላፍ ለልትዐለቦ ኤሪትርይን ወዐዙመት ለገብአት እግሎም ለአሻረከው እቱ ዒድ፣ ደረሳ መድረሰት ጃልየት ኤሪትርይን ስዕ ቀውምየት ኤሪትርያ ለአወክል ዕፌ ዓዳት ቀደመው። እተ መናሰበት ረኢስ ለጅነት ወጠን ሲያትል ሊድ ለዒድ እባ ከስስ ልእከት ከም ቀደማ ለበጽሐተነ ሐብሬ ተአፍህም። ሕድ እባ ሸቢህ ዲብ ኦረንጅ ካውንቲ ካሊፎርንያ ለነብሮ ኤሪትርይን ዲብ ዮም 25 ማዮ እተ ነዘመው ዒድ ናይር በራምጃት ሙሲቀት ወወዐዝ ወብዕድ በራምጃት እቡ ጋምል ክም ዐለ ለጅነት መዳልየት ሐበረት። ዲብ ደርዓ ሙዴርየት ዐዲ ቀየሕ እብ መዓወነት ሸዐብ ወሕኩመት እብ ሐድ 4 ሚልዮን ናቅፋ ለአትሸቃ ምሽሮዕ ማይ ወመብና መድረሰት ካልአይት ደረጀት ዲብ ዮም 29 ማዮ ደሐራ። ለምሽሮዕ ማይ 375 በርሚል ለአትጸብጥ ባስከት ዐባይ፣ ክልኦት መርከዝ ተውዜዕ ወንቃጥ ወመዲድ ዐነድር፣ ዲብ ዕያደት ወመድረሰት ለእግል መድረሰት ካልአይት ደረጀት ለአትሸቃ መብና፣ አርበዕ ፈስል እብ ከነባቱ ከምቱ መስኡል እዳረት ደዋዬሕ ደርዓ ሀለቃ መለስ ምስግና ሐበራ። ምን ፈሬዕ ዐማር ማይ አቅሊም ግብለት መሀንድስ ክብሮም ምስግና እብ ጀህቱ፣ ለአዳላ መአሰሳት ክደማት ሰኔት እግል ለሀብ መርዒት እግል ልግበእ እግሉ ትፋና። ዲብ ካልአይት ደረጀት ለልትዐደው ደረሳ ደርዓ ወአድዋራ ዲብ መዲነት ዐዲ ቀየሕ እንዴ ጌሰው ደርሶ ክም ዐለው ለሐበራ መስኡል ተዕሊም እተ ምዴርየት መምህር በየነ ተስፋይ፣ ለሽቁይ ሀላ ከዛን እሊ ለለአቀልል ከምቱ ወለትመጽእ ሰነት ክድመት እግል ለአንብት ከምቱ ሸርሐ። እተ መናሰበት ሙዲር ሙዲርየት ዐዲ ቀየሕ አሰይድ ሀብታይ ተስፋዝጊ፣ ሸዐብ ዲብ በራምጃት ዐማር ለአርእያ ለሀላ መሻረከት ዛይደት ወነስኡ ለሀላ መባደራት ሐመዳ። ደርዓ ምን መዲነት ዐዲ ቀየሕ ዲብ እንክር ቅብለት 20 ኪሎ ሜትር ራይመት ትትረከብ። ውዛረት ሐርስ እተ ሐልፈ 35 ሰነት ሕርየት እት ክል ሰነት ልትርኤ ለጸንሐ ወራር አንበጣ ባዶብ እብ ጅህድ ዛይድ ወእብ መዓወነት ምስል ሰብ መቅደረት ሐርስ፣ እዳረት ሸዐብ ወዴሽ መደረት እንዴ ኢለአጀሬ ሐን መራቀበት ክም አታ ሐበረት። ተፋሲል እሊ ኸበር ምን መንሱር ዑስማን ታብዑ። አግደ እስትራቴጅየት ሕኩመት ኤረትርያ፣ አንበጣ ዲብ ለልትፋረ ዲበ አካናት እንዴ ጌስካ፣ ነፊር ቀደም ለአነብት ሐን መራቀበት እግል ልግባእ ክምቱ ለሐበረት ለውዛረት፣ ብዝሔ ወመትመዳድ ገሽለት አንበጣ እት ክል ሰነት ለልትፈናተ ምንማቱ፣ እት ክል ሰነት ለጀሬ ዛህረት ክምቱ ለሐብር። እብ አሳስ ተቃሪር ውዛረት ሐርስ እት ሰነት 1995፣ እት ሰነት 2006፣ እት ሰነት 2007፣ እት ሰነት 2013፣ እት ሰነት 2014፣ እት ሰነት 2019 ክምሰልሁመ፣ እት ሰነት 2020 ለዐቤት ዛህረት ገሽለት አንበጣ ክም ጀሬት፣ እት ክል ሰነት ህዬ እብ ጌማም ምን 51,000 አስክ 101,000 ሄክታር መትወሳዕ ለቡ አራዲ ድቁብ ወራራት አንበጣ ባዶብ ጃሪ ክም ዐለ ወዕዉት ወራታት መራቀበት ክም ገብአ ዲቡ እሙር ህላ። እብ ዓመት እተ ሐልፋ 35 ሰኖታት ሕርየት ዲብ 600,000 ሄክታር አራዲ ገሽለት አንበጣ ባዶብ ክም ጀሬት ለተቃሪር ለአበርህ። ኤሪትርያ ሐቴ ምና እት ቀደም ለህሌት አንበጣ ባዶብ ለልትፋረ ዲበ ክምተ፣ ዝያድ ሰር ምን ዓም ርሕብነ አራዲሃ በህለት 7 ሚልዮን ሄክታር አንበጣ ባዶብ እግል ልትፋረ ዲቡ ለናስብ ክምቱ ልትሐበር። እሊ ለአግደ አንበጣ ባዶብ ለልትፋረ ዲቡ አካናት ምንማቱ፣ ለሕዱድ እንዴ ተዐዳ ለመጽእ አንበጣ ባዶብ ላኪን ኩሉ ለአቅሊም ክም ደምር ተቃሪር ውዛረት ሐርስ ወድሕ። እምበል እሊ፣ ለምን ሰነት 2019 እንዴ አንበታ እብ ሑድ ዐደድ እግል ልትረኤ ለአንበታ አንበጣ ዕጨይ ደማር ለሰብብ እት ገብእ መጽእ ክም ህላመ ተሐበረ። እብ አሳስ እሊ፣ ምን ሰነት 2023 እስክ ሰልፋይ ርቡዕ ናይ ሰነት 2025 እት አቅሊም ጋሽ በርካ ወገሌ ክፋላት አቅሊም ዐንሰባ ወግብለት እብ ዓመት ዲብ 45 ሄክታር ዛህር ክም ዐላ ወእብ መሻረከት ውቅል ናይ ሸዐብ ወሕኩመት ሐን መራቀበት ክም አተ ተሐበረ። እሊ ክእነ ዲብ እንቱ፣ ገሌ ክፋላት ዐድና እብ ፍንቱይ ህዬ አቅሊም ጋሽ በርካ ምን ደውለት ሱዳን እንዴ ሳገመያ እበ ለመጽአያ ሰራይር ደማር ጃሪ ዲቡ ቱ። እተ ሐልፈያ ሰኔታት ሕርየት እብ ዓመት ዲብ 5000 ሄክታር መትወሳዕ ለቡ አካናት መትፋራይ ናይ እለን ሰራይር ድድ ባልዒን አስማም እንዴ ትረሽረሻ ዕዉት ወራታት መራቀበት ክም ገብአ ልትአመር። ወራታት መራቀበት ሴግመት ላቶም ባልዒን እብ ዓመት አንበጣ ባዶብ ህዬ እብ ፍንቱይ እብ ሕስር ውቁል እግል ታብዖቱ ለሰዴ ጥዉር መርከዝ ዲብ ጋድም ሐሊብ ምዴርየት አፍዐበት ክም ተአሰሳመ ምን ዐባዪ ዐውቴታት እንዴ ገብአ ስጁል ህላ። ዲብ ብዕድ ከበር ሐቆ ንትዐዴ ህዬ፣ ዲብ እዳረት ዳሕየት ፎሊና ለሀላ ጠቢዐታይ ከዛን ቆርቆራ ማይ ሲቶ እንሱስ ደማነት እግል ልርከብ ወዲብ መንበረት ማሕበራዊ እቅትሳድ ሸዐብ ፍገሪት ወዴ ክም ሀላ ስካን ወመመቅርሐት ሽቁል ሐበረው። እሊ ዝያድ ኦሮት ዘበን ዕምር ለቡ ጠቢዐታይ ከዛን ጽበጡ አስክ ወሬሕ ማርስ ሰበት ጸንሕ፣ እንሱስ እግል ማይ ሲቶ ክም ኢልግዕዝ እንዴ ሐበራ፣ ዲባ የብስ ዲቡ ወቅት ዕፉን እንዴ ትዘረአ ዲቡ ተረፍ እተይ እግል ዐለፍ እንሱስ ክም ልትነፈዕ እቡ ለሀይበተ ረአይ ሸርሐው። መመቅርሐይ ሽቁል ናይለ እዳረት ዳሕየት አሰይድ ሙሴ ሀብተማርያም እብ ጀህቱ፣ ከዛን ቆርቆራ ፍንጌ ክልኤ ደብር ሰበት ሀላ፣ ከምሰልሁመ መሓዛት አስኩ ሰበት ልትከዔ፣ ማይ ሲቶ እግል እንሱስ ደማነት ካልቅ ክም ሀላ፣ ከምሰልሁመ ዓሳ ሰበት ፈረ ዲቡ፣ ዔማት ቅዙይ ስጋ፣ ዓሳ ወብዕድ መናፍዕት እቅትሳድ ክምቱ እንዴ ሸርሐ፣ ለቤዕ እግል ኢልትመላ መሓፈዘት ወጂበት እግል ትግባእ እግሉ ትፋና። ጠቢዐታይ ከዛን ቆርቆራ ምን ምዴርየት ሙልቂ እንክር ግብለት፣ ምን እዳረት ዳሕየት ፈውሊና ህዬ እንክር ግብለታይ ምፍጋር ጸሓይ ሐድ 45 ኪሎ ሜትር ራይም ሀላ። ከሐይሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። መሕበር ዓፍየት ገቢል ኤረትርያ ራብዓይ ዑልማይ መእተመሩ ሰርገላ። ዲብ ቺካጎ፣ ሲያትል ወኦራንጅ ካውንቲ ለነብሮ ኤረትርይን 35 ዒድ ሕርየት ኤረትርያ እብ ነያረት ዐየደው። እት ደርዓ ምዴርየት ዐዲ ቀይሕ ምሽሮዕ ማይ ወመብና መድረሰት ካልአይት ደረጀት ደሐራ። ረኢስ ውዘራእ እስራኤል ቤንያሚን ናተንያሁ ዐዱ ዲብ ግብለት ልብናን ለወድዮ ዐመልያት ዐስከሪ እግል ለአፍይሖ አማውር ሐለፈ። ርኢስ ዩክሬን ቬለድሚር ዜለንስኪ ዐዱ ምን ጀርመን ንዛም ድፋዕ ጥያራት ለልትሞጣዕ እቡ አላት ከም ትሰለመት አትአመረ። ሰብ ስልጠት ዐስከርየት አሜሪካ ወኩባ ዲብ መርከዝ ቅዋት በሐር ጓንተናሞ ህድግ ዱቅሪ ወደው። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ሰላም።